ଛି ରେ ମା, ହେଟା ମା କି ବା ହେଟା? ତୁଇ ଉହ୍ନା ଦେଲେ ମା ବଲି ଦଉଛୁ ନାଇଁ? ଉହ୍ନା ଯେ ଦେଲା ତ ମା ବଲି ଦେଲା। ହେଟା ଶୀତର ମାଡ଼େ ଉହ୍ନା ଦେଇ ଦଉଛନ୍। ଆଉ ଇଟା? ଏଟା ଥଣ୍ଡାର ମାଡ଼େ। ହଁ। ଯେ ମାମୁ ଗୋ, ହି ନମ୍ବ କାଲିକା ଗୋ, ହେ ମୁଣ୍ଡ ମାଲିକା ମା। ଇଥରେ ଶୁଣ ମୋର ଡାକ। ଶୁନବେ ତ ମାମୁ? ମାମୁ ଗୋ, ହି ନମ୍ବ କାଲିକା ଗୋ, ହେ ମୁଣ୍ଡ ମାଲିକା ମା। ଇଥରେ ଶୁଣ ମୋର ଡାକ। ମାମୁ ଗୋ, ହି ନମ୍ବ କାଲିକା ଗୋ, ମୁଣ୍ଡ ମାଲିକା ମା। ଏଥରେ ଶୁଣ ମୋର ଡାକ। ନମ୍ବ କାଲିକା ଗୋ, ମୁଣ୍ଡ ମାଲିକା ମା। ଏଥରେ ଶୁଣ ମୋର ଡାକ। ସବା ସମୁଦ୍ରରେ ଭାସି ମୁଁ ଯାଉଛି, ସବା ସମୁଦ୍ରରେ ଭାସି ମୁଁ ଯାଉଛି, ଚିହ୍ନି କରି ମତେ ରଖ। ନମ୍ବ କାଲିକା ଗୋ, ମୁଣ୍ଡ ମାଲିକା ମା। ଏଥରେ ଶୁଣ ମୋର ଡାକ। ନମ୍ବ କାଲିକା ଗୋ, ମୁଣ୍ଡ ମାଲିକା ମା। ଏଥରେ ଶୁଣ ମୋର ଡାକ। ମାମୁ ଗୋ, ଏ ମାତା ହୋଇ ଯେବେ ଡାକ ନ ଶୁଣିବୁ, ଆଉ ମୁଁ ହେବି କାହାର ମା ଲୋ, ଆଉ ମୁଁ ହେବି କାହାର? ଛୁଆ ଡାକ ଦେଲେ ମା ନ ଶୁଣିଲେ ନିନ୍ଦା ହୋଇବ ପାର, ମା ଲୋ ନିନ୍ଦା ହୋଇବ ପାର। ମାତା ହୋଇ ଯେବେ ଡାକ ନ ଶୁଣିବୁ, ଆଉ ମୁଁ ହେବି କାହାର ମା ଲୋ, ଆଉ ମୁଁ ହେବି କାହାର? ଛୁଆ ହୋଇ ଯଦି ନା ଶୁଣିବୁ, ଆଉ ମୁଁ ହେବି କାହାର ମା ଲୋ, ଆଉ ମୁଁ ହେବି କାହାର? ଅଧମ ସନ୍ତାନ କରେ ନିବେଦନ, ଅଧମ ସନ୍ତାନ କରେ ନିବେଦନ, ଶରଣ ରଖ ମୋହର। ନମ୍ବ କାଲିକା ଗୋ, ମୁଣ୍ଡ ମାଲିକା ମା। ଥରେ ଶୁଣ ମୋର ଡାକ। ମାମୁ ଗୋ, ଇ ମା ଯଦି ଶୁନି ଶୁନା ପାଇଲେ, ମାକେ କାଁ ବୋଲି ମୋର ଦୁଃଖ ସୁଖ ଏଡ଼େ ବଡ଼ ସଭା ମଧ୍ୟରେ ଜଣାମି ଜାନିଛୁ? ଆଗ ଆଗ ଆଡ଼େ ହୁଅ ଗୋ ଜନନୀ, ଧରି ତୋର ଖଣ୍ଡା ଖରପର, ମା ଲୋ ଧରି ତୋର ଖଣ୍ଡା ଖରପର। ପଡ଼ିଲେ ବିପତ୍ତି ରଖିବୁ ଝଟତି, ଶତ୍ରୁ କରିଣ ସଂହାର, ମା ଲୋ ଶତ୍ରୁ କରିଣ ସଂହାର। ଆଗ ଆଗ ଆଡ଼େ ହୁଏ ଗୋ ଜନନୀ, ଧରି ତୋର ଖଣ୍ଡା ଖରପର, ମା ଲୋ ଧରି ତୋର ଖଣ୍ଡା ଖରପର। ପଡ଼ିଲା ବିପତ୍ତି ରଖିବୁ ଯାଉଛେଁ ନ। ଯିବା ନ। ଆର୍ କାଁ କରବୁ ନେ? ଯା, ଯା, ଧୁଲା ବାଲାର ସାଙ୍ଗେ ଯା। ଏ ବାବୁ, ଉଠ ରେ, ଯିମା, ଉଠ। ଏ ବା, ମୁକୁନ୍ଦ, ଉଠ। ଉଠ, ଯିମା, ମାଗୋ। ଯା ବୋଲେ ଦେଖ ତ, ତୋର ସରିଆ ଭାଗୁଛେ। କାଁ ହେଲା ନାଇଁ ଯିବୁ? ଦୁଃଖ ମନା ଲାଗ୍ସି ମତେ ଏନ୍ତାଟା। ତାର ମନେ ମନେ। ଯେ କାଁ ବୋଲୁଛୁ? ଯେ ତମେ ଇନକେ କାହିଁ ଆଇଥିଲ ଆର୍ କାହିଁ ଯାଉଛ? ମୁଇଁ କାହିଁ ଆଇଥିଲି? ହଁ। ମୁଇଁ ବାବା ନିକେ, ମା ନିକେ, ଭଗବାନ ନିକେ ମୋର ଦୁଃଖ ସୁଖ ସବୁ ଜଣେଇ ଆଇଥିଲି। ଯେ ଶୁନଲେ? ନାଇଁ ଶୁନଲେ ଯେ ଦୁଃଖ ମନା ହିଁ ଘରକେ ଯାଉଥିଲି। ଆହା, ଯେ ଯିବାଟା ଯିବ। ହଁ। ତମର ସେଟା ଛୁଟି। ଇ ମା, ସେଟା ବୋଲେ କାଣା? ସେଟା ବୋଲେ ନାଇଁ ବୁଝିଲ? ଅହଁ। ସେଟା ବୋଲେ ତମର ନା। ଆର୍ ଛୁଟି ବୋଲେ ନାଇଁ ବୁଝିଲ? ନାଇଁ ବୁଝିଲି। କହିଦେବ। ଭଲେ ଥା, ଭଲେ ଥା। ହଏ, ତୁଇ ଭଲେ ଥା। ଏ ବାବୁ, ବିହା ହେଲୁ ନ? ନାଇଁ ହେବାର ତାହେଲେ, ହେମି ବୋଲୁଛେ। କିଏ ହେଲେ ବିହା ନାଇଁ ହେବାର ବୋଲବା? ନାଇଁ, ନାଇଁ, ତମର ଲାଗି ନାଇଁ। ଯେ ମାମୁଁ ଗୋ, ଯେହେତୁ ସେ ଆମର ବାବୁ ଆସିକରି ଆମର କଳାର ସମ୍ମାନ ରଖିଛନ୍ତି, ହଁ, ହଁ। ତାଙ୍କୁ ଆମର ଦକ୍ଷିଣକାଳୀ ଗ୍ରାମ ଦେବା ଦେବୀ, ସର୍ବ ଦେବା ଦେବୀ ଛତ୍ର ଘୋଡ଼େଇ ରଖିଦେବ ନା ଦେଖ। ହରି ବୋଲ। ଯାହିଁ ଗଲେ ବି ସର୍ବ ଶୁଭ ରାଜ ବୋଲ ଦେଖ। ହରି ବୋଲ। ଆଉରି ବାରେ। ହରି ବୋଲ। ବୋଇଲେ ମୋର ନାଁ କାଁ କହିଲେ ପାନ୍ କାଁ ରୁକି ଦେବୁ। ତମ ନାଁରେ? ହଏ। ପାନ୍ କାଁ ରୁକି ଦେମି। ହଁ। ପରଛା ରୁକି ଦେମି। ସତେ ରୁକି ଦେବ? ହଁ, ହଁ। ମାମୁଁ ଗୋ। ଆଗ ସୁର କହୁଛେ, ସୁର ଗୋ ମାମୁଁ, ହି ନାଁଟା ମୋର। ଆର୍ ଜାନି ଜାନି ପଚାରୁଛ ଥରକେ ଥର। ଏ ମା, ସେନୁ କେନ୍ତା ହେଲା? ସେନୁ କେନ୍ତା ହେଲା ବସି। ଆଗ ସୁର କହୁଛେ, ସୁର ଗୋ ମାମୁଁ, ହି ନାଁଟା ମୋର। ଜାନି ଜାନି ପଚାରୁଛ ଥରକେ ଥର। କାଁ କରବୁ ରେ ମା, ନାଇଁ ପଚରାଲେ ରେ। ହେ ତତେ କେତେ କହେମି, ଏତ୍କି ଲୁକ୍ ବାକ୍ ଭିତରେ କେନ୍ତା କରି ଭାଙ୍ଗ ଖାଇକରି ଥୁକି ପାରୁଛୁ ରେ ବାଘ ଧରା। ତତେ ଧନ୍ୟବାଦ ଦଉଛେ। ମାମୁଁ ଗୋ। ଯା, ମଦ ଦୁଇ ଚାର ବୋତଲ। ମାମୁଁ ଗୋ, ଆଗ ସୁର କହୁଛେ, ସୁର ଗୋ ମାମୁଁ ନାଁଟା ମୋର। ଆର୍ ଜାନି ଜାନି ପଚାରୁଛ ଥରକେ ଥର। ଆର୍ ସୁର କହୁଛେ, ସୁର ଗୋ ମାମୁଁ ନାଁଟା ମୋର। ଜାନି ଜାନି ପଚାରୁଛ ଥରକେ ଥର। ହେ ତତେ କେତେ କହେମି, ତତେ କେତେ ବୁଝାମି, ତତେ କେତେ କହେମି, ତତେ କେତେ ବୁଝାମି, ତୋର କଥା ଶୁନି ଲାଗୁଛେ ଡର। ଇ ଛାତି ଧକ୍ ଧକ୍ କରୁଛେ ଗୋ ମାମୁଁ ଗୋ ମୋର। ଇ ଛାତି ଧକ୍ ଧକ୍ କରୁଛେ ଗୋ ନସିଆ ବର। ଇ ଛାତି ଧକ୍ ଧକ୍ କରୁଛେ ଗୋ ନାଇଁ ଛାଡ଼ ଘର। ଦେଖ ରେ ବାବୁ, ତୋର ମିତୁଆକେ କେନ୍ତା ହଉଛେ। ମାମୁଁ ଗୋ, ହେ ନାଁଟା ନୀଲ ମୋହର ଗା ମାମୁଁ, କହନା ରେ ଘର। ଥାନା ମନମୁଣ୍ଡା ଅଟେ ମୋହର ଗୋ, ଜିଲ୍ଲା ବୌଦ୍ଧ ସହର। ଗୁରୁମାଳା ଉଗ୍ରସେନ ଗା ମାମୁଁ, କହନା ରେ ଘର। ଦକ୍ଷିଣକାଳୀ ନାମେ ମୁଇଁ ଗାଉଛେଁ ନାଚୁଛେଁ, ନୀଲ ନାମ ଅଟେ ମୋର। ହେ ଗୋ ମାମୁଁ ଗୋ ମୋର, ନାଇଁ ଛାଡ଼ ଆମର ଘର। ହେ ଗୋ ମାମୁଁ ଗୋ ମୋର, ନାଇଁ ଛାଡ଼ ଆମର ଘର। ଲାଗୁ ଅଛେ ଡର ଡର। ଇ ଛାତି ଧକ୍ ଧକ୍ କରୁଛେ ଗୋ ରସିଆ ବର। ଇ ଛାତି ଧକ୍ ଧକ୍ କରୁଛେ ଗୋ ମାମୁଁ ଗୋ ମୋର। ହଏ, ହଏ, କାକି ବୋଲଛେ, ବଡ଼ ମା ନାଇଁ ବୋଲୁ। ବଡ଼ ମା ବୋଲି ଯାଉଛେଁ। ଯେ ମୋର ନାଁ କେ ହେଲା କିନି? ହେଲା କିନି ବୋଲଛ? ହଏ। ମୋର ମନ ନାଇଁ। ତୁଇ ଅଣଗଥ ତ ପଛେ, ଆର୍ କୁତେ ହେସୁ ଗଛେ କାଁ ବସି। ମୁଇଁ ଯାହେଁ ଗଛ ଦେସି, ତାହେଁ କୁତାସି। ହଏ ଗୋ, ଏତେ ତେ ଲୁକ ବାକ ଚିହ୍ନିଛନ୍, ଜାନିଛନ୍। ଇ କାଲ ମୁହାଁ ନାଇଁ ଚିହ୍ନୁଛେ। ଶୁନୁଛୁ ନନା? କାଣା କେ ଚିହ୍ନବୁ ଗୋ? ବୁଆ ଗୋ, ଜାନେ ହାତ ଦେ, ତୁମ ଦେଖୁଛି। ତତେ ହେଟା କେନ୍ତା କରିଛେ ବୋଲିକିରି? ଆଗ ତ ହେଡ଼କି ହେଡ଼କି ଥିଲୁ। ହଁ। ଏବେ ଗୋ ଗୋ ଖା ହେଇଗଲାନ, ମୁଇଁ କେନ୍ତା ହେତି ଲାଗି ମାମୁଁ, ହଁ। ତୁଇ ନାଇଁ ଜାନି ପାରୁଛୁ, କାଁଥି ଲାଗି ଜାନଛୁ? ଆଗ କେନି ଜାନି ମୁଇଁ ଦୁତି ସଜନୀ ଗୋ। ହେ ମୁଇଁ ତ ଗୋ ମାମୁଁ ଦୁଇଟାର ମା। ବିଶ୍ୱାସ କର, ତୋର ମୂର୍ଖା ବସ। କାଁ କରି ଅବିଶ୍ୱାସ କରୁଥିବୁ? ହଁ ଦେ, ଇଟା ବଡ଼ ଛୁଆ ବଇଛେ ଆର୍ ସାଡ଼େ ଦେଖୁଛୁ ସାମସା ଅଛେ। ହଏ। ଉତରାବା ନାଇଁ। ଯେ ମାମୁଁ ଗୋ, ଆଗ କେନି ଜାନି ମୁଇଁ ଦୁତି ସଜନୀ ଗୋ, ହେ ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର ନାଁ। ହେଥିର୍ ଲାଗି ଏଡ଼େ ଖକଲ ହେଇଛୁ ଗୋ, ଖକଲ ବସନେ ଧନ୍ଦଲ। ଏ ବାବୁ, ତୋର ଭେନେ କେ ଦେଖଲୁ କାଁ, ପଲଉଛେ କାଁ ଗା? ହଏ ରେ, ପଲାଲା। ଯେ ମାମୁଁ ଗୋ, ଆଗ କେନି ଜାନି ମୁଇଁ ଦୁତି ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ କେନି ଜାନି ମୁଇଁ ଦୁତି ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର ନାଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର ନାଁ। ଆଗ ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ ଶ୍ରୀରାମଙ୍କ ଆଶୀର୍ବାଦ। ଏ ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ ଶ୍ରୀରାମଙ୍କ ଆଶୀର୍ବାଦ। ମୁଇଁ ତ କହିଦେଲି ସାଏଁ ସାଏଁ, ମୁଇଁ ତ କହିଦେଲି ସାଏଁ ସାଏଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର ନାଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର ନାଁ। କାଣା କେ ଶୁନବାର ମା, ଯାଇକରି ଚେୟାରରେ ବସି ଯା, ତୁମ ପୁଣି ନାଇଁ ଝୁମରି ଦେଇଛେ। ଆମର ନନୀ। ନନୀ କାଁ? କାଇଛି ସେ? ତମର ଅପନେ। ଓ, ସେ ତାକୁ ଦେଖୁଛି। ସେ ସୁଶାନ୍ତ କେ ଦେଖ। ଇଏ ମା ଗୋ। ମାମୁଁ, ସତ୍ୟ, ତ୍ରେତୟା, ଦ୍ୱାପର, କଲି, ମୋର ଚାରି ଯୁଗର ନାଁ ଗୁଟ ଗୁଟ କରି ଖିନ ଖିନ କରି କହି ଦଉଛେ। ପାଞ୍ଚ କାଁ ରୁକି ତ ଦେବୁ, ଦେବୁ, ଆର୍ ନାଇଁ ରୁକି ଦେଲେ କୁଟମି ନ କାଲ ମୁହାଁକେ। ଏ ବାତି କୁଟବୁ ଯେ ମୁଇଁ ରୁକି ଦେମି। ନାଇଁ ରୁକି ଦେଲା ବଇନି ରେ ପାନ୍ଥ ତ। ଓହୋ, ନାଇଁ, ନାଇଁ, ରୁକି ଦେମି। ଯେ ମରଣ ହରିଆ, ଇ ମରଣ ହରିଆ ବସି। ଯେ ସତ୍ୟ ଗଲା, ତ୍ରେତୟା ଗଲା, ତାରପରେ କେନ୍ ଯୁଗ ଆଇବା ପିଲା? ତାରପରେ ଆଇବା ଦ୍ୱିପହର। ତାର ବୁଆ ଥୁତରା ପହର। ନାତି ନାତେନ୍ ଦେଖଲାନ ରେ ଆଉ ତୋର ଭେନେ। ଦ୍ୱାପର କେନ୍ଟା ଆର୍ ଦ୍ୱିପହର କେନ୍ଟା ନାଇଁ ଦେଖୁଛି, ଜାନୁଛୁ? ଦ୍ୱାପର ଯୁଗ ବଲବୁ। ଓହୋ, ଦ୍ୱାପର ଆର୍ ଦ୍ୱିପହର ବୋଲେ ସମାନଟା ନାଇଁ। ଏକାଟା। ମାମୁଁ ହେନ୍ତା ନାଇଁ। ହଁ। ଆଗ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୁତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ଆର୍ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୁତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ମୁଇଁ ତ ଚାଲି ଆସେ ଛାଏଁ ଛାଏଁ, ମୁଇଁ ତ ଚାଲି ଆସେ ଛାଏଁ ଛାଏଁ। ଦେଖୁଛୁ, ଦେଖୁଛୁ। ଗୁରୁ ନନା ତୁଇ ହସୁଛୁ, ଇ କାନ ମୁଆଁ କେନ୍ତା ହଉଛେ? ହେନ୍ତା ନାଇଁ ରେ କାଲ ମୁଆଁ, ମୁଇଁ ବୁଢ଼ା ବୁଢ଼ୀ ଲୋକ୍। ଛି, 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 ଛି। ଇ କେନ୍ତା କରି ଘର ସଂସାର କରୁଥିବା ବସ। ଆ ଦେଖିଆ, ଦେଖିଆ, ଦେଖିଆ। ତୁଇ ଯେନ୍ତା ପଲାଲୁ, ପଲାଲେ ରେ, ଢୁଲିଆ ପଲାଲା ବୋଇଲେ ଦେଖ, ଘର ଲୁକେ ଡଁଡ଼ ଦେଖି ଯାଇଛନ୍ ବୋଲୁଥିବେ କାଁ ଯେ। ଲାଙ୍ଗ ହେଇ ପଡ଼ିଛେ। ହେଲେ ଏନ୍ତା ଲୁକ ମତେ ଭଲ୍ ଲାଗ୍ସି। ନାଇଁ ପଛେ ଦେଖବୁ, ଲାଙ୍ଗ ହେଇ ପଡ଼ିଦେବୁ, ଜାଗା ନାଇଁ ଛାଡ଼ବୁ। ଲାଙ୍ଗ ହେଇ ପଡ଼ିଦେବୁ ଆର୍ ହେ ମୋର୍ ବଡ଼ ମା ଜଗର ଶୋଇ ଦେଇଥିବୁ। ହଏ ଗୋ। ଆଗା ନା, ଆଗା। ଇଏ ବୁଆ ଗୋ, ଶୁଇଛୁ କାଁ ଗୋ ତୁଇ? ହେ ମାମୁଁ ଗୋ, ଆଗୋ ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି। ଆର୍ ଦଧିବାମନ ହୃଦେ ଧ୍ୟାୟିଣ ଲେଖିଲେ ପଦକୁ ଯୋଡ଼ି। ଆମ୍ବ ଗହଣା ତାଙ୍କର ଗାଁ, ଆମ୍ବ ଗହଣା ତାଙ୍କର ଗାଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେଁ ମୋର୍ ନାଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେଁ ମୋର୍ ନାଁ। ମାମୁଁ, ମତେ କେନ୍ତା ମୋର୍ ନାଁ ଗାଁ ପଚରାଲୁ, ତତେ ବି କଥାଟେ ପଚରାମି ବୁଝେ ମାମୁଁ ଗା। ମତେ ଫେର୍ କାଣା ପଚରାବୁ ମୋର୍ ଭେଞ୍ଜିକୁ? ନା ଗୋ, ଡରିଛୁ? ନି ଡରୁ। ଏରା ପିଲା ହେଇ କେନ୍ତା ଡରୁଛେ ଦେଖୁଛ? ଏରା ପିଲା ବୋଲେ ତାର୍ ଜୀବନ ନାଇଁ ନ ଭାଲ୍। ମା ଗୋ, ହା ଦେ ଆମର ସୁଶାନ୍ତ କେ ପଚରା। କେନ୍ତା ଡରସନ୍ ଯେ। ଯେ ମାମୁଁ, ହେନ୍ତା ନି, ହେ ଦେଖ ତ କିଏ ଗୁଟେ ଯେ ମତେ ଦୁତି ଦୁତି, ଦୁତି ଦୁତି ବୋଲି ଡାକ ଦେଉଛେ। ହେଟା? ହଏ। ଆର୍ କିଏ ରେ ମା, ସୁଶାନ୍ତ ନ। ଏ ତ ଝୁମରି ପଡଲେ ନ ଗୋ ଆମର ଗୁସିଆ। ହେ ଡାକ ଶୁନିକରି ମୋର୍ ଛାତି ନୟ ନୟ ଶୁନି ଯାଉଛେ। ଏ ମାନେ ଥୁକି ହେଲୁ। ଥୁକି ଦେଲେ ଡର ଛାଡ଼ସି। ମାରେ କେ ପଟପାଟ। ହଁ, ଜହନେ ଥୁକି ହ। ଆଇଁ? ଯେ ମାମୁଁ, ଜାନିଛୁ ବେଲେ କହିଦେ, ଓଇ ଜିନିଷଟେ ଦେମି। କାଣା ଦେବ? କାଣା ପାଇମି, କାଣା ଦେମି? ଯେନ୍ ଡାକିଛନ୍ ଆମର ସୁଶାନ୍ତ ଭାଇ, ହଁ। ତାଙ୍କୁ କହେମି, ଜୁହାର ମୁଡ଼ିଆ କରମି ଆର୍ ସକାଲୁ ଖୁଲାଟା ଦୁଇଟା ମଗେଇ ଦେମି। ନାଇଁ, ନାଇଁ, ପିନ୍ଟେ ଦେଇଦେ। ଆଁ? ପିନ୍ଟେ ଦେଇଦେ। ଢୁଲିଆକେ ଦେବେ, ମୁଇଁ ଜାନିନି ନ। ନାଇଁ ଗୋ, ତତେ ଦେ, ଏଇଟାକେ ଦେଇଦେବ। ନାଇଁ ଗୋ, ଏ ବିଚରାର କିଏ ନାଇଁ ଗୋ, ମୋର୍ ତ ଛୁଆ ପିଲା ବଡ଼ ବଡ଼ ହେଲେ ନ, ମୁଇଁ ନାଇଁ ନେଲେ ବି ଚଲବା ନା ରେ। ହଁ, ଯେ ମାମୁଁ, ସତେ ନାଇଁ ଜାନି କାଁ ଗୋ? ନାଇଁ ମା। ଆର୍ ସୁରିଆ ଡଙ୍ଗର ତଲେ ଇ ମାରୁଛେ ବିଜଲି ଗୋ ମୋର୍ ଧନ ମାଲି। ହଁ, ହଁ। ଏ ମତେ କିଏ ଡାକୁଛେ ମା, ଏ ମତେ କିଏ ଡାକୁଛେ ଗୋ, ଆର୍ କିଏ ଡାକୁଛେ ଦୁତି ଦୁତି ବଲି। ଆର୍ କିଏ ଡାକବା? ଓହୋ, ଲାଷ୍ଟଟା ବୋଲଛି ତ। ଉଠିକିରି ପଲାଲେ କାଁ ଯେ ହେଟା। ଯେ ମାମୁଁ, ତୋର ବଡ଼ଟାକେ ଧର। ହଏ। ଆର୍ ସୁରିଆ ଡଙ୍ଗର ତଲେ ହି ମାରୁଛେ ବିଜଲି ଗୋ ମୋର୍ ଧନ ମାଲି। ଏ ମତେ କିଏ ଡାକୁଛେ ମା, ଏ ମତେ କିଏ ଡାକୁଛେ ଗୋ, ଆର୍ କିଏ ଡାକୁଛେ ଦୁତି ଦୁତି ବଲି। ଆଜିର୍ ବେଲା ବେଲକେ ଦେଖ ତ ସେ ଅହଙ୍କାର କଲା ମିତାନ। ବାଦଲ ବି ଘେଟ ଘେଟେଇ ଆନିଥିଲା ନ। ମୁଇଁ ତ ଆଶା ଛାଡ଼ିଥିଲି ନ, ଆଜି ଆର୍ ନାଇଁ ହୁଏ ନ। ମୋର୍ ଆଖି ଝୁମରା ନାଇଁ ବେଲାକେ ଜାନଛୁ। ଆଜି ଗଲା ରେ 4000 ଟଙ୍କା ବୋଲଥିଲି। ଯେ ମାମୁଁ ଗୋ, ଆର୍ ଛୁଙ୍କୁ ଛୁମା ପରି ବାଜା ଡୁବା ହୋଇ ଗନି ଗୋ ମୋର୍ ଧନ ମାଲି। ଆର୍ ଛୁଙ୍କୁ ଛୁମା ପରି ବାଜା ଡୁବା ମାରି ଗନି ଗୋ ମୋର୍ ସୁନା ଥାଲି। ଏ ମତେ କିଏ ଡାକୁଛେ ମା, ଏ ମତେ କିଏ ଡାକୁଛେ ଗୋ, କିଏ ଡାକୁଛେ ଦୁତି ଦୁତି ବଲି, ଆର୍ କିଏ ଡାକୁଛେ ଦୁତି ଦୁତି ବଲି। ଯାଉଛେ ଯେ ମୁଇଁ ଉଠି ବସି ନାଇଁ ପାରବାର୍ ବୁଆ। ତାର ଇନା ସେନା ହେଇଛୁ। ମାମୁଁ ଗୋ, ଆଗୋ କଲି ଟୁଣା କଲି ସୁରତି ପୂଜା କରତ। ଆର୍ ଗୁଲଗୁଲା ହେଇ ଡାକୁଛନ୍ ଗୋ, ଆସ ଦୂତୀ ଆସ। ଆର୍ କଲି ଟୁଣା କଲି ସୁରତି ପୂଜା କରତ। ଆର୍ ଗୁଲଗୁଲା ହେଇ ଡାକୁଛନ୍ ଗୋ, ଆସ ଦୂତୀ ଆସ। ଆର୍ ବିପିନ ବଲେ ଜାନିଲ ମୁଇଁ ବିଶ୍ୱାବର ମାଲିକ ମୋର ସୁନା ଥାଲି। ହେ ବିପିନ ବଲେ ଜାନିଲ ମୁଇଁ ବିଶ୍ୱାବର ମାଲିକ ମୋର ସୁନା ଥାଲି। ମତେ କେ ଡାକୁଛେ ମା, ମତେ କେ ଡାକୁଛେ ଗୋ, କେ ଡାକୁଛେ ଦୂତୀ ଦୂତୀ ବଲି। ଆର୍ କେ ରଡୁଛେ ଦୂତୀ ଦୂତୀ ବଲି। ସତ୍ କହେବାକେ ଗଲେ ମାମୁଁ, ଇନେ ମୋର୍ ଚିହ୍ନାର୍ କେ ଜନାର୍ ଯାର୍ କେ ଡାକି ଦେବା ନା ଗୋ। ହେମାନେ ଡାକୁଛନ୍ ଯେ। ମୁଇଁ ନାଇଁ ଆଇଥିବ ବୋଲୁଥିନି। ନାଇଁ ଗୋ, ଆଇଛନ୍, ତମକୁ ଛାଡ଼ିଦେବେ। ଆଗୋ କିଏ କିଏ ଆଇଛ? ସଭେ ଆଇଛ? ସଭେ ଯାକ। ଛାଡ଼ ନାଇଁ, ସମକୁ ଧରିକିରି ଆଏସନ୍। ଓଏ, ଛୁଆ। ଆଗୋ ଉଲଗିଟେ ହଉଛେ। ଯେ ମାମୁଁ, ହେ ଗୋପପୁରର ଛୁଆ ବାବୁ, ବୁନ୍ଦେ ବାବୁ, ଥୁପେ ବାବୁ ହେଇଥିବା କେଁ ବୁଝେ ମାମୁଁ ଗା। ଏ, ସେଇ ଏଡ଼କି ବାବୁ। ଏଡ଼କି ବାବୁ ଥିସି। ଆର୍ କେନ୍ତା ସେ ବୁନ୍ଦେ ବାବୁ, ଥୁପେ ବାବୁ, ଛୁଆ ବାବୁ ବୋଲଛୁ? ଏଡ଼କି ବାବୁ ବନି ରେ କାର୍ ମୁଇଁ। ଆରେ ଏଡ଼କିଟେ ହେଲାନୁ ନି ବୁଲତୁ। ଆର୍ କାଁ ବନି ଗୋ, ଆଗୋ ନା ଶୁନୁଛୁ? ନେ ଝୁମରି। ଯେ ଚାଲ୍ ଯିମା ଚାଲ୍। ଯିମା? ହଁ, ଚାଲ। ଆର୍ ଯଦି ନାଇଁ ଡାକି ବୋଇଲେ ଆମ ହେ ବାସୁନା ଟିକେ ଛାଡ଼ି ଦେବୁ। କେନ୍ ବାସୁନା? ଏ ଦେ, ଦେ। ବୁଆ, ତମର ବାରସୁନକେ କିଏ ଯିବା ମା? କେନ୍ତା? ମୁଇଁ ଯେନ୍ତା ଆନି ଏଡ଼କି ଏଡ଼କି ପିଲାତି ଅଛନ୍। ପିଲାତି କି ବିଲାତି? ହଟାନ କାଣା? ଛି, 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 ଛି। ଚାଲ୍ ଯିମା ଚାଲ୍। ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ। ଆର୍ ବାହାରିଲେ ଛାଡ଼ି ଗୃହ ବିରତି ଗୋ ଗୃହ।